ສະຫວັດດີທຸກຄົນ ສະຫວັດດີພໍ່ແມ່ພີ່ນ້ອງທາງປະເທດໄທໝົດທຸກຄົນ. ຂໍອັບເດດຕໍ່ກັນແລ້ວກັນທຸກຄົນ ກັບລ່າສຸດທີ່ບ່າວພິມໄດ້ລົງຄລິບໄປແລ້ວ ໃນຊ່ວງ 2-3 ຊົ່ວໂມງຜ່ານມານະທຸກຄົນ ເລື່ອງຂອງສີ່ຄົນສຸດທ້າຍທີ່ວ່າເດີນອອກມາຈາກຖ້ຳເອງ ໂດຍຕົວເອງນັ້ນແຫຼະ. ຫຼາຍຄົນກໍຍັງບໍ່ເຊື່ອວ່າເດີນອອກມາເອງຈິງໃຊ່ໄໝ? ມື້ນີ້ບ່າວພິມມີຄຳຕອບນະທຸກຄົນວ່າຈິງຫຼືບໍ່ຈິງ. ດຽວເຮົາມາເບິ່ງກັນທຸກຄົນວ່າ ເພາະວ່າບ່າວພິມໄດ້ໄປເຈີຄອມເມັນຫຼາຍຄອມເມັນເລີຍ ພູດໃຫ້ບ່າວພິມ ເພາະວ່າຄລິບນັ້ນບ່າວພິມບໍ່ໄດ້ອອກມານັ່ງພູດ ເພາະວ່າຊ່ວງທີ່ບ່າວພິມກຳລັງທຳຄລິບນັ້ນ ພາຍຸຝົນຕົກແຮງມາກທຸກຄົນ ທຳຄລິບບໍ່ໄດ້ເລີຍນະ ກໍເລີຍວ່າຕ້ອງໄດ້ລົງແບບນັ້ນໄປ ເພື່ອຈະອັບເດດໃຫ້ມັນເລັວທີ່ສຸດໃຫ້ທຸກຄົນໄດ້ເບິ່ງ. ດຽວເຮົາມາເບິ່ງກັນທຸກຄົນ ຈາກປາກຂອງຄຸນເບັນ ຫຼືວ່າຄຸນເບັນທີ່ວ່າເປັນນັກດຳນ້ຳຈາກປະເທດໄທແຫຼະທຸກຄົນ ເຂົາພູດເອງນະວ່າ ທຸກຄົນເດີນອອກມາໂດຍຕົວເອງ. ໄປ ທຸກຄົນ ນີ້ແຫຼະກໍຄືຄລິບທີ່ຫຼາຍຄົນໄດ້ເຫັນແລ້ວ ທີ່ບ່າວພິມໄດ້ອັບໄປກ່ອນໜ້ານີ້ທຸກຄົນ ສັກ 2 ຊົ່ວໂມງ ກໍຄືເຫັນຄົນທັງສີ່ທຸກຄົນເດີນອອກມາຈາກຖ້ຳແບບນີ້ເລີຍນະ ໂດຍການປະຄອງຂອງທີມກູ້ໄພ. ທຳໄມເຖິງເດີນອອກມາໂດຍຕົວເອງທຸກຄົນ? ດຽວຟັງດີໆ ດຽວບ່າວພິມມີຄລິບຈາກປາກຂອງພີ່ເບັນ ທີ່ເປັນນັກດຳນ້ຳໃນຖ້ຳຂອງເມືອງໄທມາພູດເອງນະທຸກຄົນ ແລ້ວກໍຫຼາຍຄົນຢືນຢັນໝົດແລ້ວນະ. ນີ້ກໍຄືວິນາທີແຫ່ງການໄດ້ຂຶ້ນມາຈາກປາກຖ້ຳທຸກຄົນ ແລ້ວກໍໄດ້ພົບກັບຍາດຂອງແຕ່ລະຄົນ. ທຸກຄົນສັງເກດບໍ່? ຄຸນຄູເບັນທຸກຄົນ ຄຸນເບັນເຫັນບໍ່? ໃສ່ເສື້ອສີດຳ ຫັນຫຼັງມາແລ້ວຜົມສີອອກຂາວໆນີ້ທຸກຄົນ ເຫັນບໍ່? ກຳລັງກວັກມືບອກໃຫ້ຄົນອອກໄປກ່ອນ ເພາະວ່າຈະເອົາຄົນວ່າຕິດຖ້ຳອອກມານີ້ໄປຫາມືແພດນະ. ເຂົາກໍໄລ່ທຸກຄົນອອກໄປທີ່ວ່າບໍ່ໄດ້ກ່ຽວຂ້ອງ. ນີ້ແຫຼະທຸກຄົນ ກໍຄືເຫດການທີ່ວ່າເກີດຂຶ້ນລ່າສຸດໃນວັນນີ້. ຫຼາຍຄົນຍັງບໍ່ເຊື່ອວ່າທັງສີ່ນີ້ເດີນອອກມາເອງ ແລ້ວເພາະອະໄລເຖິງເດີນມາໄດ້ທຸກຄົນ? ບ່າວພິມໄປເຈີຄອມເມັນນີ້ແຫຼະທຸກຄົນນີ້. ກ່ອນທີ່ຈະເດີນອອກມາເອງ ເຂົາຕ້ອງຜ່ານການດຳນ້ຳອອກຈາກໂຖງ. ຄຸນໄດ້ດູຄລິບທີ່ຄຸນເບັນ ແລະ ຄຸນມິໂກະ ລຽນການໃຊ້ອຸປະກອນດຳນ້ຳຂອງເຂົາໄໝ? ຫຼືວ່າ ນີ້ແຫຼະທຸກຄົນ ບ່າວພິມຄາໃຈແຮງ ແລ້ວກໍມີຫຼາຍຄອມເມັນເລີຍທີ່ພູດໃຫ້ບ່າວພິມ ເພາະຄລິບນັ້ນບ່າວພິມລົງໄປບໍ່ໄດ້ອອກມາເວົ້ານະທຸກຄົນ. ນີ້ແຫຼະທຸກຄົນ ສັງເກດເລີຍວ່າ ການອອກມາຄັ້ງນີ້ກໍຄື ເຂົາອອກມາໄດ້ກໍເພາະທີມງານກູ້ໄພຈາກປະເທດໄທທີ່ຊ່ວຍກັນທຳງານຕັ້ງ 5-6 ວັນ 7 ວັນກັນແລ້ວ ເປັນສັບດາກັນແລ້ວ ຊ່ວຍກັນດູດນ້ຳ ສູບນ້ຳອອກຈາກຖ້ຳ. ແລ້ວຄົນລາວທັງສີ່ລ່າສຸດທີ່ອອກມາໄດ້ກໍເພາະວ່າທີມງານຈາກເມືອງໄທ ກູ້ໄພຈາກປະເທດໄທ ແລ້ວກໍຈາກລາວ ແລ້ວກໍຫຼາຍປະເທດ ຫຼາຍພາກສ່ວນທີ່ກ່ຽວຂ້ອງຊ່ວຍກັນທຸກຄົນ. ແລ້ວທຳໃຫ້ນ້ຳມັນລົດລົງ ຫຼັງຈາກດູດທັງກາງວັນກາງຄືນ. ດຽວເຮົາໄປຟັງຄລິບຈາກຄຸນເບັນກັນທຸກຄົນ. ໄປ ຫຼາຍຄົນວ່າບໍ່ເຊື່ອນະ. ອອກມາໄດ້ສີ່ຄົນເລີຍ. ດຽວ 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 ຄຸນເບັນ ກຳລັງຈະເຂົ້າໄປໃຊ່ໄໝ? ໃຊ່ ເຂົາເດີນອອກມາເລີຍ. ໃຊ່ ເດີນສວນໜ້າເລີຍ. ດີໃຈໄໝ? ດີໃຈໄໝ? ດີໃຈມາກ ດີໃຈມາກໆເລີຍ. ກຳລັງຈະລົງໄປນະພີ່ນະ. ອອກມາເລີຍນະ ອອກມາໄດ້ລະ ອອກມາໄດ້ລະສີ່ຄົນ. ອອກຍ່າງມາເອງເລີຍເນາະ ຍ່າງອອກມາເອງສີ່ຄົນເລີຍເນາະ ຕອນນີ້ເນາະ. ຍ່າງອອກມາເອງໝົດສີ່ເລີຍ. ແຂງແຮງດີເນາະ ແຂງແຮງດີເນາະ ແຂງແຮງດີໝົດທຸກຄົນເລີຍ. ນີ້ແຫຼະທຸກຄົນ ນີ້ຄືຄລິບຈາກປາກຂອງຄຸນເບັນເລີຍ. ດຽວບ່າວພິມອະທິບາຍໃຫ້ຟັງຊ້າໆທຸກຄົນ. ກໍຄືຄົນທີ່ວ່າຖ່າຍຄລິບນີ້ກໍຄືເປັນກູ້ໄພຈາກປະເທດລາວນະ ທີ່ວ່າເຂົາຖ່າຍຄລິບຄຸນເບັນທີ່ກຳລັງຢືນດູດ້ວຍຄວາມດີໃຈກັບສີ່ຄົນລາວທີ່ວ່າເດີນອອກຈາກຖ້ຳເອງ ກໍເພາະວ່າຄູເບັນ ຄຸນເບັນກັບທີມງານຕຽມໃສ່ຊຸດປະດານ້ຳ ກຽມຈະລົງໄປຖ້ຳແລ້ວທຸກຄົນ ຢູ່ປາກຖ້ຳແລ້ວ ກຳລັງຈະກ້າວຂາລົງໄປ. ຜະເອີນ ທັງສີ່ຄົນທີ່ເປັນຄົນລາວນະ ຫົວແມ່ນອອກມາຈາກປາກຖ້ຳທຸກຄົນ ຫົວໂຜ່ອອກມາຈາກປາກຖ້ຳ. ຄູເບັນກໍຍັງຕົກໃຈ ທີມງານຫຼາຍຄົນກໍຍັງຕົກໃຈວ່າ ເອີຍ ມັນເກີດອະໄລຂຶ້ນ? ກໍຄືວ່າທັງສີ່ຫັ້ນ ເຂົາເດີນອອກມາເອງ ເພາະວ່າກ່ອນໜ້ານັ້ນມີການສູບນ້ຳຕັ້ງແຕ່ຕີ 2 ມື້ຄືນແລ້ວທຸກຄົນ. ບ່າວພິມໄປດູລາຍລະອຽດມາໝົດແລ້ວນະ ມີການສູບນ້ຳຕັ້ງແຕ່ຕີ 2 ມື້ຄືນຈົນເຖິງຊ່ວງເຢັນໆນີ້ແຫຼະ. ແລ້ວນ້ຳຢູ່ໃນຖ້ຳຈຸດທີ່ວ່າມີການດຳເຂົ້າໄປ 30 ແມັດ ກ່ອນຈະໄປໂຜ່ເຈີຕົວທັງສີ່ນີ້ນະທຸກຄົນ ທັງຫ້ານີ້ນະ ນ້ຳຈຸດນັ້ນນະມັນລົດລົງ ສາມາດເດີນເທ້າອອກມາໄດ້ ໂດຍທີ່ບໍ່ຕ້ອງໄດ້ໃຊ້ອຸປະກອນດຳນ້ຳນະເຂົ້າຊ່ວຍ. ນີ້ແຫຼະທຸກຄົນ ນີ້ຄືເຫດຜົນທີ່ຫຼາຍຄົນຄອມເມັນບອກວ່າ ເວົ້າໃຫ້ບ່າວພິມວ່າ ທຳໄມໄມ່ດູຄລິບມັນລະອຽດ. ນີ້ກໍເປັນການຮ່ວມມືກັນ ເປັນການທຳງານຂອງທີມກູ້ໄພຈາກເມືອງໄທ. ບ່າວພິມທຳຄລິບບໍ່ເຄີຍໂກຫົກໃຄທັງນັ້ນນະທຸກຄົນ. ນີ້ແຫຼະ ບ່າວພິມຂໍຊື່ນຊົມຈາກໃຈຈິງວ່າທີມງານກູ້ໄພຈາກເມືອງໄທໂຄດເກັ່ງ ແລ້ວກໍຈາກປະເທດລາວຄືກັນທຸກຄົນ ຫຼາຍຝ່າຍຊ່ວຍກັນໃນວັນນີ້ ແລ້ວກໍປະສົບຜົນສຳເລັດກັບຫ້າຊີວິດທີ່ວ່າອອກມາຈາກຖ້ຳໂດຍປອດໄພ ທຸກຄົນແຂງແຮງດີນະ ເດີນເທົ້າອອກມາເອງຈິງໆທຸກຄົນ. ກໍຊິມີຄານ ມີລອດ ມີມຸດມາຫັ້ນແຫຼະ ເໝືອນກັບທີມກູ້ໄພເຂົາລົງໄປນັ້ນແຫຼະ ເພາະວ່າໃນຖ້ຳກໍບໍ່ໄດ້ ເດີນຂຶ້ນມາເອງໄດ້ນະ ເພາະວ່າມັນຈະມີຮູ ມີອະໄລເຍອະ ມີຫ້ອງໂຖງພຽງແຄ່ໄມ່ກີ່ຈຸດນະທຸກຄົນ. ນີ້ກໍຄວາມດີໃຈທຸກຄົນ ກໍຄືເປັນລູກຊາຍຂອງຄົນທີ່ວ່າຕິດໃນຖ້ຳອອກມາທຸກຄົນ. ນ້ອງຄົນນີ້ກໍເຂົ້າຊ່ວຍທີມກູ້ໄພຈາກເມືອງໄທຕັ້ງແຕ່ວັນແລກໆເລີຍ ຊ່ວຍຂົນອຸປະກອນ ຊ່ວຍຂົນທຸກຢ່າງທີ່ເປັນອຸປະກອນຈຳເປັນໃນການເຂົ້າໄປຊ່ວຍໃນຖ້ຳທຸກຄົນ ຈົນໄດ້ເສື້ອຂອງທີມງານຄຸນປອນມາໃສ່ນະ ເໝືອນກັບວ່າເປັນສ່ວນໜຶ່ງຂອງທີມງານຄຸນປອນໄປແລ້ວໃນຕອນນີ້ກັບນ້ອງທີ່ວ່າເມື່ອກີ້ທຸກຄົນນີ້. ພາບທີ່ທຸກຄົນເຫັນນີ້ກໍຫຼັງຈາກທີ່ຂຶ້ນມາກໍມີການເລີ່ມປະຖົມພະຍາບານຢ່າງເລັ່ງດ່ວນນະ ເລີ່ມປະຖົມພະຍາບານ ແລ້ວກໍຕວດເຊັກສຸຂະພາບທຸກຄົນກັນເລີຍ ທຸກຄົນຈິງໆນະ. ແລ້ວຫຼັງຈາກນັ້ນກໍຈະມີການໃຫ້ນ້ຳເກືອແຮ່ຄອຍຮັກສາໄປນະ ທຸກຢ່າງທຸກຄົນ. ນີ້ຄືການສາມັກຄີ ການວາງແຜນ ການທຳທຸກວິທີທາງເພື່ອຈະເອົາພວກເຂົາອອກມາໃຫ້ໄດ້ ແລະ ມື້ນີ້ກໍເປັນຂ່າວດີທຸກຄົນ ຫຼາຍຄົນດີໃຈແຮງນະ. ບ່າວພິມກໍຂໍມາພູດເລື່ອງນີ້ແຫຼະ ເພາະມີຫຼາຍຄອມເມັນແຮງທີ່ວ່າມາພູດໃຫ້ບ່າວພິມວ່າ ທຳໄມໄມ່ດູຄລິບໃຫ້ມັນລະອຽດວ່າ ທີ່ຈິງແລ້ວກູ້ໄພໄທຫັ້ນໄປດຳອອກມາເອງ. ແມ່ນນະທຸກຄົນ ໄປດຳອອກມາເອງ ແຕ່ວ່າເປັນຄົນດຽວມື້ວານນີ້ ແຕ່ວ່າວັນນີ້ກໍຄື ນີ້ກໍເປັນຄວາມສຳເລັດຂອງເຂົານະ ຂອງທີມກູ້ໄພຈາກເມືອງໄທ ແລ້ວກໍເມືອງລາວທຸກຄົນ ທີ່ວ່າຊ່ວຍກັນ ກໍຄືຊ່ວຍກັນປ້ຳນ້ຳ ແລ້ວກຽມແຜນທີ່ຈະລົງໄປດຳເອົາທັງສີ່ອອກມາພ້ອມກັນແລ້ວ ແຕ່ຜະເອີນວ່າທັງສີ່ໂຜ່ຫົວຂຶ້ນມາຈາກປາກຖ້ຳຊະກ່ອນ ເລີຍບໍ່ທັນໄດ້ໄປດຳອອກມານະ. ແລະ ນີ້ກໍເປັນຄວາມໂຊກດີທຸກຄົນ ໂຊກດີຈິງໆ ເພາະວ່າຄຳວ່າປາຕິຫານມັນມີຢູ່ຈິງນະທຸກຄົນ. ບ່າວພິມ ໂອ້ ບໍ່ຮູ້ຈະເອົາຄຳໃດມາປຽບທຽບທຸກຄົນ ກັບການທຳງານຂອງກູ້ໄພຈາກປະເທດໄທ ແລ້ວກໍຈາກປະເທດລາວ ແລ້ວກໍຕ່າງປະເທດນະທຸກຄົນ. ນີ້ ວິນາທີທີ່ເຂົາໄດ້ເຈີຄອບຄົວຂອງຕົວເອງຢູ່ໜ້າຖ້ຳ ປາກຖ້ຳ ທຸກຄົນກໍຮີບໂຜ່ເຂົ້າໄປກອດນະ ເພາະວ່າທຸກຄົນກໍຖືວ່າຕອນນີ້ກໍປອດໄພລະນະ. ເຖິງວ່າເຫດການຄັ້ງນີ້ອາດຈະຊ່ອຍໂຄດລຳບາກ ແຕ່ວ່າຍັງເຫຼືອສອງຊີວິດທຸກຄົນ ສອງຊີວິດ. ດຽວເຮົາມາເບິ່ງຕໍ່ວ່າຕອນນີ້ເຂົາຈະທຳອະໄລກັນບ້າງທຸກຄົນ. ນີ້ ຫຼັງຈາກທີ່ວ່າຂຶ້ນມາປະຖົມພະຍາບານຢູ່ໜ້າຖ້ຳ ແລ້ວກໍຕໍ່ໄປກໍຈະເປັນການຂົນໄປທີ່ລົດກູ້ໄພນຳສົ່ງໂຮງພະຍາບານເປັນທີ່ຮຽບຮ້ອຍທັງສີ່ຄົນແລ້ວທຸກຄົນ. ຕອນນີ້ກໍເປັນຫ້າຄົນແລ້ວທີ່ວ່າເຖິງມືໝໍນະທຸກຄົນ. ມາດູທຸກຄົນ ພີ່ເກັ່ງນະ ພີ່ເກັ່ງກາດເຂົາກໍໄດ້ມາອັບເດດທຸກຄົນ ແຜນສຳລັບການຄົ້ນຫາສອງຄົນທີ່ເຫຼືອໃນວັນພຸ່ງນີ້ທຸກຄົນ. ນີ້ກໍມີການເປີດເສັ້ນທາງໃໝ່ ເຂົາກໍພາມາດູວ່າທາງການລາວຈັດໃຫ້ຮຽບຮ້ອຍນະ ຕ້ອງການອະໄລກໍເຄຍໃຫ້ໝົດ. ແຜນການຄົ້ນຫາອີກຕື່ມສອງຄົນທຸກຄົນ ມັນເປັນຫຍັງທີ່ວ່າໂຄດຍາກລຳບາກຫຼາຍນະ ຍາກລຳບາກສຸດໆ ເພາະວ່າຕ້ອງໄດ້ປ່ຽນວິທີການຄົ້ນຫາໃໝ່ທັງໝົດຈາກຈຸດເດີມນະທຸກຄົນ ຈາກວິທີເດີມ. ນີ້ກໍຄລິບທີ່ທຸກຄົນເຫັນນີ້ກໍທີມງານກູ້ໄພຈາກເມືອງໄທເຂົາກໍມາເລາະຊັອບຊື້ອາຫານການກິນນະທຸກຄົນ ໃຜຊອບອະໄລກໍຊື້ຕາມຮ້ານຂອງຊຳ ເພາະວ່າຊ່ວງເຊົ້ານີ້ກໍໄດ້ລົງມາທີ່ຕີນຖ້ຳນະ. ແລ້ວນອກຈາກນັ້ນກໍພໍ່ຄົວແມ່ຄົວທຸກຄົນຍັງຄົງອຳນວຍຄວາມສະດວກທຳອາຫານໃຫ້ກັບທີມງານເມືອງໄທ ແລ້ວກໍເມືອງລາວໄດ້ກິນ ແລ້ວກໍຕ່າງປະເທດນະທຸກຄົນ ທີ່ວ່າມາຊ່ວຍກັນຄັ້ງນີ້ທຸກຄົນ ກໍຍັງຄົງທຳອາຫານລ້ຽງກັນທຸກວັນທຸກມື້ນະ ບໍ່ໄດ້ໜີໄປໃສທຸກຄົນ. ຕໍ່ໄປນີ້ກໍຄົງຈະຕ້ອງໄດ້ເອົາໃຈຊ່ວຍທຸກຄົນກັບອີກຕື່ມສອງຄົນສຸດທ້າຍ ເພາະວ່າເຮົາກໍຍັງບໍ່ຮູ້ວ່າເປັນຊະຕາກຳເຂົາທັງສອງເປັນຍັງໄງ ເພາະວ່ານີ້ກໍກ້າວເຂົ້າວັນທີ 10 ກັນແລ້ວທຸກຄົນນະ. ພີ່ເບັນເຂົາກໍໄດ້ໄປຄຸຍກັບຄົນໃນພື້ນທີ່ທຸກຄົນ ເຂົາບອກວ່າຢູ່ດ້ານຫຼັງຂອງຖ້ຳກໍຈະມີ ເຂົາເອີ້ນອະໄລນະ ຈະມີເໝືອນກັບນ້ຳ ປາຍນ້ຳທຸກຄົນ ປາຍນ້ຳທີ່ວ່າມັນສາມາດໄຫຼຜ່ານຈາກຖ້ຳອອກໄປຂ້າງນັ້ນໄດ້ນະທຸກຄົນ. ກໍຄືພີ່ເບັນກໍອັບເດດນີ້ແຫຼະທຸກຄົນ ນີ້ ເຂົາກໍບອກນີ້ເລີຍນະທຸກຄົນ ເຂົາວ່າພົບໝຸດໃໝ່ແຜນທີ່ປາຍນ້ຳທີ່ວ່າຈະຊ່ວຍລະບາຍນ້ຳໃນຖ້ຳ ເພື່ອຈະເລັ່ງຊ່ວຍເຫຼືອ ແລ້ວກໍສູບອອກຈາກຖ້ຳ ເພື່ອຊ່ວຍເຫຼືອອີກຕື່ມສອງຊີວິດນະທຸກຄົນ. ເຊິ່ງວ່າສອງຊີວິດນີ້ກໍຫຼາຍຄົນກໍຍັງໃຫ້ຄວາມຫວັງນະ ວ່າພວກເຂົາຕ້ອງລອດ ແລ້ວກໍຕ້ອງໄດ້ກັບມາໃຫ້ຄອບຄົວ. ນີ້ຄືສຽງຈາກກູ້ໄພຈາກເມືອງໄທທີ່ພວກເຂົາໄດ້ພູດໃຫ້ກັບຄອບຄົວຟັງທຸກຄົນ. ນີ້ ລ່າສຸດທຸກຄົນ ພີ່ເກັ່ງເຂົາກໍໄດ້ໄປຕວດດູດ້ວຍຕົວເອງທຸກຄົນ ກໍຄືເປັນເໝືອງທີ່ວ່າຢູ່ໃກ້ໆ ຢູ່ດ້ານຫຼັງຂອງຖ້ຳທຸກຄົນ ໄປຕວດຫາປາຍນ້ຳກໍພົບແລ້ວທຸກຄົນ. ຈຸດສຳຄັນເຂົາບອກວ່າຈຸດນີ້ເລີຍນະ. ເມື່ອຄືນກໍມີການດູດນ້ຳທັງກາງວັນທັງກາງຄືນນີ້ທຸກຄົນ. ນີ້ແຫຼະຄືຄລິບທີ່ວ່າພິມບອກເມື່ອກີ້ວ່າ ກ່ອນໜ້າທີ່ນ້ຳຈະລົດນະທຸກຄົນ ທີມງານຈາກເມືອງລາວ ອັນນີ້ກໍເປັນທີມງານຈາກເມືອງລາວທຸກຄົນ ທີ່ວ່າເປັນຄົນທີ່ວ່າມາຊ່ວຍທີມກູ້ໄພຈາກເມືອງໄທໃນການດູດນ້ຳມື້ຄືນນີ້ ຕັ້ງແຕ່ຕີ 2 ຈົນເຖິງຊ່ວງເຢັນນະທຸກຄົນ. ນີ້ບາງຄົນກໍເຖິງຂັ້ນວ່າຫຼັບກັບທີ່ເລີຍ ເພາະວ່າເໜື່ອຍລ້າອ່ອນແຮງ. ກູ້ໄພແຕ່ລະຄົນ ເຈົ້າໜ້າທີ່ແຕ່ລະຄົນກໍທຳງານກັນໜັກທຸກຄົນ ບໍ່ໄດ້ພັກ ບໍ່ໄດ້ຫຼັບບໍ່ໄດ້ນອນ ເປື້ອນເຕັມດ້ວຍໂຄນ ກໍຫຼັບຢູ່ໃນສະພາບແບບນີ້ແຫຼະນະທຸກຄົນ ຕາມທີ່ທຸກຄົນເຫັນ. ຢາກໃຫ້ຄົນເຂົ້າໃຈແບບນັ້ນນະ ເພາະວ່າ ຕໍ່ໄປນີ້ກໍອາດຈະບໍ່ຕ້ອງຄອມເມັນພູດໃຫ້ບ່າວພິມ ເພາະວ່າພິມກໍເອົາຂໍ້ມູນມາຈາກກູ້ໄພຈາກເມືອງໄທ ທີ່ວ່າເພິ່ນໄດ້ພູດເອງນະທຸກຄົນ. ທຸກສິ່ງທຸກຢ່າງກໍຄືເປັນການຮ່ວມງານກັນຈິງໆ ທຳງານຮ່ວມກັນ ເຖິງຈະບໍ່ໄດ້ເຂົ້າໄປພາພວກເຂົາອອກມາ ແຕ່ວ່ານີ້ກໍເປັນຄວາມພູມໃຈຂອງພີ່ນ້ອງຊາວລາວ ຄວາມພໍໃຈຂອງທີມງານກູ້ໄພທັງຝັ່ງໄທ ແລະກໍຝັ່ງລາວ ກະທັງຕ່າງຊາດທີ່ມາຊ່ວຍນະທຸກຄົນ. ເພາະວ່າດູດນ້ຳອອກມາຈົນແຫ້ງ ພວກເຂົາກໍເລີຍວ່າຕັດສິນໃຈເດີນເທົ້າອອກມາເອງຈົນໄດ້ທຸກຄົນ. ໂຊກດີຫຼາຍທຸກຄົນນະ ປາຕິຫານທຳໃຫ້ພວກເຂົາກັບມາໃຊ້ຊີວິດ ແລ້ວກໍມີຄວາມສຸກກັບຄອບຄົວອີກຄັ້ງກັບຫ້າຊີວິດນະທຸກຄົນ. ແລ້ວກໍລໍລຸ້ນອີກຕື່ມສອງຄົນວ່າຈະເປັນອະໄລຍັງໄງກັນທຸກຄົນ. ລໍຖ້າຕິດຕາມ ບ່າວພິມອັບເດດໃຫ້ດູແນ່ນອນ. ນີ້ກໍລ່າສຸດຂໍອອກມາພູດນິດໜ້ອຍນະທຸກຄົນ ເພາະວ່າຄລິບລົງໄປເມື່ອ 2-3 ຊົ່ວໂມງ ບ່າວພິມບໍ່ໄດ້ພູດເລີຍ. ເນື່ອງຈາກພາຍຸເຂົ້າບ້ານຂອງບ່າວພິມ ເລີຍທຳຄລິບບໍ່ໄດ້ທຸກຄົນ. ຂອບຄຸນຫຼາຍໆທຸກຄົນນະ ມື້ນີ້ກໍຄົງຈະເຄລຍກັນແລ້ວກັບຄລິບເລື່ອງສີ່ຄົນສຸດທ້າຍທີ່ອອກຈາກຖ້ຳທຸກຄົນ. ຂອບຄຸນຫຼາຍໆເດີ.